ມາໆ ທຸກຄົນ ມື້ນີ້ມາຕົ້ມມາມ່າທຸກຄົນ. ເລີກງານແຕ່ເວັນຢູ່ດອກມື້ນີ້ເນາະ ແຕ່ວ່າຄິດຢາກພີ່ນ້ອງ ກະໄດ້ມາຕົ້ມມາມ່ານີ້ແຫຼະພີ່ນ້ອງ. ໂອ້ ຕົ້ມຫຼາຍອີ່ຫຼີພີ່ນ້ອງເອີຍ ເປັນຊາມພຸ້ນແຫຼະ ຊິກິນໝົດຢູ່ບໍ່ຜູ້ດຽວເນາະ. ສ່ວນເມຍຂ້ອຍກະຊິຕົ້ມອີກທີເນາະ ເທິງມາມ່າ ເທິງໄວໆ ເທິງວຸ້ນເສັ້ນທຸກຄົນ ແລ້ວກະມີໄຂ່ອີກຟອງໜຶ່ງເນາະ. ສຳລັບສູດລັບເຄັດລັບຂອງຊ່າງໜຸ່ມນີ້ກະນີ້ແຫຼະ ໃສ່ທຸກເຄື່ອງປຸງເນາະ ບໍ່ມີຫຍັງວ່າຊິບໍ່ໃສ່ ໃສ່ໝົດເນາະ. ໃສ່ໃຫ້ມັນຈົບຄົບທີດຽວທຸກຄົນນີ້. ບັດເຮັດແລ້ວພຸ້ນແຫຼະທຸກຄົນ ມັນຊິອອກມາແບບໃດເນາະ ກະຍັງບໍ່ຮູ້ຄືກັນເນາະ. ອັນນີ້ກະ ໂອ້ຍເນາະ ເຮັດຕົ້ມກິນຢູ່ບ້ານຢູ່ເຮືອນກະຊິແບບນີ້ແຫຼະທຸກຄົນເອີຍ. ຊ່າງໜຸ່ມມີເຄື່ອງປອກເຄື່ອງປຸງຫຍັງຊິໃສ່ຈົນໝົດລຽບເລີຍທຸກຄົນ. ແຕ່ວ່າເຮັດແລ້ວອອກມາກະແຊບເດ້ທຸກຄົນ ເພາະວ່າເຮົາມາເຕີມເຄື່ອງປຸງເຄື່ອງຫຍັງມັນອີກເນາະ. ເຄື່ອງທີ່ວ່າມັນມາຈາກຊອງມາມ່າ ເຮົາກະແກະໃສ່ໝົດທຸກຄົນ ບໍ່ໄດ້ຖິ້ມເລີຍເນາະ ໃສ່ຢ່າງດຽວ. ສຳລັບຊ່າງໜຸ່ມເນາະ ເພີ່ມເຕີມເສີມແຕ່ງກັນນີ້ແຫຼະ ໄຂ່ທຸກຄົນ ສິ່ງທີ່ຂາດບໍ່ໄດ້ ຕົ້ມມາມ່າກະຄືໄຂ່ເນາະ. ແຊບຄືເກົ່ານະພີ່ນ້ອງ ມາແຊບໆນຳກັນມື້ນີ້. ນີ້ແຫຼະ ກັບເຂົ້າແລງມື້ນີ້ກະຄືຊິແມ່ນຕົ້ມມາມ່ານີ້ແຫຼະພີ່ນ້ອງ. ຈັກແມ່ນຊິກິນໝົດຫຼືບໍ່ທຸກຄົນເອີຍ ເບິ່ງຕິ ມາມ່າກະສອງຊອງແຫຼະເນາະ ມາບວກວຸ້ນເສັ້ນອີກກະເຄິ່ງໜຶ່ງເນາະ ເປັນຊອງໜຶ່ງເປັນສາມຊອງທຸກຄົນ. ໂອ້ ຄວາມຫິວມັນບໍ່ປານີໃຜພີ່ນ້ອງ ບໍ່ໄດ້ກິນເຫິງແລ້ວທຸກຄົນ. ນີ້ແຫຼະ ຄິດຢາກມື້ນີ້ກະເລີຍຕົ້ມ ຈົບເປັນທີ່ຮຽບຮ້ອຍທຸກຄົນນີ້ ຮຽບຮ້ອຍແລ້ວ ສຸກແລ້ວ ນີ້ ຫຼາຍຫຼືໜ້ອຍທຸກຄົນເບິ່ງຕິເນາະ ເປັນຊາມພຸ້ນເນາະ. ໂອ້ຍ ບໍ່ຢາກເວົ້າເລີຍພີ່ນ້ອງເອີຍ ຄັກປານຫຍັງບາດນີ້. ກິນດຸບໍ່ໄດ້ເດ້ທຸກຄົນ ມາມ່າເນາະ ເພາະວ່າບໍ່ມີຫຼຽວມີແຮງ ດົນໆກິນທີນີ້ ໄຄແນ່ພີ່ນ້ອງເອີຍ. ກະຊິປະມານນີ້ແຫຼະທຸກຄົນ.